ደማይን እዘለኹ ዋይከማይት ማለይ አይ ተቀየረ እምነት አለኒ ፍቅሪ አምላኽ አንተ በልክኒ ሐቅ መስለን ወፈፎስ ስለኒ አነ ዘይፈጾ ጋሻ መስለኺ ድአ በይመት ወትሩ ቅሳሕተን ዝበጠቂ እንታይነ ኣሞ ሕጂ ዘይኣመልኪ ብገድይ ደኾን ብለኪ እምበር ኮረይደስ ፍጹም ይውዕሎ ዘይ ወጽና ዝክሪ ለፍቅር ዘኸብትና ዘሓቕ ደስታ ምስታድኽ ኽትና ዝክሪ ለሕጅግን ኣይደድ እንታይ ዲና ኮይና ኣለናዶ ኣለና ኣለናዶ ከም ቀደምና ውይስኪና ¿Qué? يتحبس الليل يا قزي ايه ماي نجزاي اه
ያለች ወንተስዋ የለን እንደባን ዩዋይት ምስረኺ አይተከበር ወዳ አይሸኒ ታይ ምስቲርኪ አንተ ከበር ታይ ታይ ዩዋይት ሲገብሮ ዘንከልከለስ በፍቅርና ዋይ እንከትሎ ተስፋ ሀብን ዶት ሲገሬዳ አይተኩሚ Kamsa maslani amna tabili lahi Abay wa'irka amsman amsika namsahi شكر شكر وعيلة درع إلا تايحيزي أبزب القناة بيلي جيساي جيساي على استيبانا شكا شكا وقيلة دران اللي تخيزي عبزب القناة عبيني بيكي الساي بيكي الساي عايز